नमस्कार जय जगन्नाथ। चलतु आज अध्याय शुणा। ओम नमो भगवते वासुदेवाय। अष्टम अध्याय। अष्टमे अश्वत्थमा बाणु रखिले परीक्षिते जेणु। कुंतीर स्तव कृष्ण पादे युधिष्ठि शोक ज्ञाति पदे। सुत उवाच सकले मिली दुख शोके मिलिले गंगार उदके मृत्यु उदक दान धर्थे द्रौपदी कुंतीर सहिते अपरे जेते नारी गण सकले शोक निवारण गंगार तीरे दुख मने मिलिले सर्व बंधु जने उदक देई गंगा जले द्वितीय स्नान करी गले धर्मनंदन भीमसेन अंबिका सुत जे अर्जुन गांधारी पुत्र शोके कांदी धरणी लोटई द्रौपदी कुंती कांदई अश्रुमुखे सर्वे विकल ज्ञाति शोके व्यास सहिते सर्वमुनि कृष्ण बसिले संगे घेनी धर्म पुराण इतिहास मुनिए करन्ति प्रकाश मिथ्या संसार विष्णु आया के सत्य करी पारे एहा कालर क्रीड़ा ए जगत कालकू केवा सामरथ सर्जिपालई पुनःरे कालर क्रीड़ा ए संसारे ताहाकू प्रतिक्रिया नाही एमंते बोध तांकू देई शोक हरिले नारायण एबे हो मुनि गणे शुण दुष्ट राजांको संग मेले कितबे राज्य हरिथिले द्रौपदी केश स्पर्श दोषे स्वभावे अल्प आयुषे ताहांकू प्रभु माया करी अर्जुन गांडी भेष हारी युधिष्ठिरंकु राज्य देले अवनी भारा निबारिले उत्तम कल्पे सुसंपादी कराई तिनी अश्वमेधी राजार जस मोहितले इंद्रर प्राय संपादिले पांडुपुत्रंकु करी भाव संगते सत्य की उद्धव व्यास समेते जेते मुनि कृष्ण पूजिले भाव घेनी संतोषे सर्व मुनि गणे कृष्ण को पूजिले कल्याणी ताहांकू मागी अनुजान रथे बसिले भगवान द्वारका विजे नरहरि बाजई मंगल महुरी एमंते शुण मुनि जने उत्तरा राजार भुवने थिला जे अभिमन्यु अंते अनले नगला संगते विधवा पूर्वे गर्भवासे कुंती द्रौपदी मन तोषे तार गर्भ को कोप कला कानने द्रोण गुरु भोला अर्जुन हस्ते दंड पाई लुचिण थिला बने जाई सही न पारी अपमान कोप बसिला तार मन संकल्प करी गंगा जले धनु धइला कोपानले मंत्र उचारी ब्रह्मस्वर बोलोई द्रोणंक कुमार तुझे बे सत्य ब्रह्मस्वर
অবনি অপাণ্ডবা কর এমন্তে পেশিলা নারাচ গগনে যেনে রবি তেজ দিশ আকাশ আবরিলা তাতে যে ভুবন কম্পিলা গগন ঘটি সে আসই দেখি উতরা ভয় পাই ধামই জীবন বিকলে কেশবসন অসম্ভাଳେ বিকলে বেনি কর তোলি ডাকই রখ বনমালী হে দেব দেব জগন্নাথ ভরা নিবারে তুহি জাত অনাথ নাথ ভাবগ্রাহী মতে সংকটু কর ত্রাহি ততহু ন জানইয়ান অভয় সংকট ভঞ্জন এ যে গগন মার্গেশ্বর আসই যেনে বিবাকর পাণ্ডব কূল এ হরিব এহাকু কেবা নিবারিব তোরে শরণ গলি মুহি ମୋ ଗର୍ଭ ରଖ ଭାବଗ୍ରାହୀ ଏ ଗର୍ଭର ବି ତଳେ ଥାଉ ମୋର ଜୀବନ ପଛେ ଯାଉ ସୁତ ଉବାଚ ଉତ୍ତରା ବାକ୍ୟ କର୍ଣ୍ଣେ ଶୁଣି ମନେ ଚିନ୍ତିଲେ ଚକ୍ରପାଣି ଦ୍ରୋଣକୁ ମୋର ଅପମାନେ ଲୁଚି ଯେ ଥିଲେ ଘୋର ବନେ ମନ୍ତ୍ରେ ମନ୍ତ୍ରିଣ ବ୍ରହ୍ମଶ୍ୱର মেদিনী অপাণ্ডব কর প্রহার কলা কোপভর মুহি করিবি প্রতিকার একথা কৃষ্ণ মুখ শুনি পাণ্ডবে নিজ ধনু আনি সূর্যর প্রায় একে একে পঞ্চনারাচ অভিমুখে জ্যোতি যাহিলে কৃষ্ণ মুখ অন্তে বলন্তি রখ রখ তাহা জানিলে নরহরি তক্ষণে চক্র কুসুমরি বইলে শুণ সুদর্শন রখ তু পাণ্ডব জীবন তক্ষণে কৃষ্ণ আজ্ঞা পাই জহি পাণ্ডব পাঞ্চ ভাই মেঘর প্রায় আচ্ছাদিলা কৃষ্ণর করে বিজে কলা সে চক্র ঘেনি কৃষ্ণ বেগে পশিলে উত্তরার গর্ভে সমায়া বলে চক্র পাণি কেয় বা পারে পরিমাণি সকল আত্মা যোগেশ্বর যার মহিমা আগোচর পাণ্ডব বংশ রক্ষা অর্থে গর্ভ আবরি চক্র হস্তে স্বভাবে অস্ত্র ব্রহ্মস্বর তাহাকু নাহি প্রতিকার বিষ্ণু তেজরে তা সহারি গর্ভকু রখিলে মুরারি তাহার মায়া এ সংসারে সর্জই পালই সংহারে একই আশ্চর্য অটে তার সর্ব আশ্চর্য যে ঈশ্বর যে ব্রহ্ম অস্ত্র যহু গলা পাণ্ডবে গোবিন্দ রখিলা যাহাকু রখিবে অনন্ত ই করি পারে বলবন্ত তক্ষণে পাণ্ডব জননী কৃষ্ণ উତ୍ତরা সঙ্গে ঘেনি পঞ্চপুত্রଙ୍କୁ କରି ଆଗେ ନମିଲେ କୃଷ୍ଣ ପାଦ ଯୁଗେ କାତରେ ଯୋଡ଼ି ବେନି ପାଣି କଣ୍ଠ କୁଣ୍ଠିତେ କହେ ବାଣୀ ବୋଲଇ କୃଷ୍ଣ ମୁଖ ଚାହିଁ ଭୋନାଥ କର ମୋତେ ତ୍ରାହି କୁନ୍ତି ଉବାଚ ভোনাথ নমু তোপয়র আদি পুরুষ তু ঈশ্বর প্রকৃতি পরে তোর বাস এণু প্রাণী কি অপ্রকাশ জন্তুଙ୍କ অন্তর বাহারে তো বিনু অন্য নাহি পরে আচ্ছাদি মায়া যবনিকা নির্লেপ রূপে থাউ একা ইন্দ্রিয় গণ তুলে পরি অব্যয় আত্মা রূপ ধরি তোহর মায়া যার চিতে সে তোতে জানিবে কে মন্তে
নটঙ্ক মধ্যে যে নায়ক, যে শোনে নাটে মোহলোক। নানা কাছেଣି ସେ ଭିଆଇ, ନୃତ୍ୟକାରଙ୍କୁ ସେ ନଚାଇ। ଦେଖନ୍ତା ପ୍ରାଣୀ ମନ ମୋହେ, ମୂଳ ବିଚାରେ ସତ୍ୟ ନୋହେ। ପରମହଂସ ଦୀକ୍ଷା ପଣେ, ନିର୍ମଳ ଚେତା ମୁନି ଗଣେ। ଦୃଢ ଭକତି ଯୋଗ ମତେ, ଧ୍ୟାନ କରନ୍ତି ଅବିରତେ। ସେ ଭକ୍ତି ଯୋଗରେ ବିହୀନ, କାହୁଁ ଦେଖିବୁ ସ୍ତ୍ରୀ ଜନ। ତୁ ନାଥ କୃଷ୍ଣ ଅବତାରେ, ପ୍ରକାଶ ବସୁଦେବ ଘରେ। ଦେବକୀ ଉଦରୁ ସମ୍ଭବ, ଏଣୁ ତୋ ନାମ ବାସୁଦେବ। ସକଳ ଜନ୍ତୁ ହୃଦଗତେ, ତୋର ବିଜୟ ଆତ୍ମା ତତ୍ତ୍ୱେ। କୁମାର ରୂପେ ନନ୍ଦ ଘରେ, ତୋର ବିହାର ଗୋପପୁରେ। ଇନ୍ଦ୍ର ବିବାଦେ ବନମାଳି, ପର୍ବତ ବାମ କରେ ତୋଳି। ରଖିଲୁ ଗୋପର ସମ୍ପଦ, ଏଣୁ ଯେ ନାମ ତୋ ଗୋବିନ୍ଦ। ତୁମ୍ଭଙ୍କୁ ମୋର ନମସ୍କାର, ତୋ ବିନୁ ନ ଜାଣଇ ଆର। ପ୍ରଳୟ ଜଳେ ତୋର ବାସ, ନାଭିରୁ ପଙ୍କଜ ପ୍ରକାଶ। ପଙ୍କଜ ମାଳା ତୋର ଗଳେ, ବିହରୁ ଭୁବନ ମଣ୍ଡଳେ। ପଙ୍କଜ ଲୋଚନ ସୁନ୍ଦର, ନମଇ ପଙ୍କଜ ପୟର। ଦେବକୀ ଦେବୀ କଂସ ଘରେ, ବନ୍ଦୀରେ ଥିଲା ଶୋକ ଭରେ। ମୁଁ ପଞ୍ଚପୁତ୍ର ଘେନି ଯେବେ, ବନେ ବଞ୍ଚଇ ଦୁଃଖ ଭାବେ। ଦେବକୀ ପ୍ରାୟ ମୋତେ କରି, ଅଶେଷ ସଙ୍କଟ ଉଧରି। ଭୀମଙ୍କୁ ବିଷ ଲଡୁ ଦେଲେ, ତହୁଁ ରଖିଲୁ ତେତେବେଳେ। ଯଉର ଘର ଦହନରୁ, ତୁ ନାଥ ତହୁଁ ଉଦ୍ଧରିଲୁ। ଜଳେ କୁମ୍ଭୀର ଆଦି ଯେତେ, ରାକ୍ଷସେ ମିଳିଲେ ବନସ୍ତେ। ହିଡିମ୍ବକାଦି ଯେ ରାକ୍ଷସ, ତହୁଁ ରଖିଲୁ ପିତବାସ। ପୋଷାକ ପଟେ ରାଜ୍ୟ ହାରି, ନେଲେ ଦ୍ରୌପଦୀ କେଶ ଧରି। ବିବତ୍ସ କଲେ ସଭା ତଳେ, ତହୁଁ ରଖିଲୁ ତେତେବେଳେ। ପୁଣି ଅଜ୍ଞାତ ବନବାସେ, ଦିନ ବଞ୍ଚିଲୁ ନାନା କ୍ଲେଶେ। ଯୁଦ୍ଧେ ଦୁର୍ଜୟ ରିପୁତ୍ରାସୁ, ତୁ ନାଥ ମୋ ପୁତ୍ରେ ଆଶ୍ୱାସୁ। ଦ୍ରୋଣକୁ ମୋର ବ୍ରହ୍ମଶର, ତହୁଁ ରଖିଲୁ ବଂଶ ମୋର। ଏଣୁ ବିପଦେ ନ ଡରଇ, ଯେ ଦୁଃଖେ ତୋ ମୁଖ ଦେଖଇ। ନିତ୍ୟ ସେ ଦୁଃଖ ହେଉ ମୋର, ଯହିଁ ଦର୍ଶନ ଲଭେ ତୋର। ତୋହର ଦର୍ଶନ ଫଳେ, ଏ ଜୀବର ହୋଇ ନିଶ୍ଚଳେ। ପରମ ଲୋକେ ଲଭେ ବାସ, ତୁ ନାଥ ଭକତ ବିଶ୍ୱାସ। ଉତ୍ତମ କୂଳେ ଜନ୍ମ ହୋଇ, ବିଦ୍ୟା ସମ୍ପଦ ଯେବେ ଥାଇ। ବୁଢଇ ମତ ଗର୍ବ ଚିତେ, ସେ ତୋତେ ପାଇବ କେମନ୍ତେ। ତୁ ନାଥ ଜଗତ ଜୀବନ, ତୁ ଅକିଞ୍ଚନ ଜନଧନ। ଦରିଦ୍ର ଜନ ଧନ ତୁହି, ପ୍ରକୃତି ତୋତେ ନ ଜାଣଇ। ତୁ ନାଥ ଆତ୍ମା ରାମ ଶାନ୍ତ, ନମଇ କୈବଲ୍ୟର ନାଥ। ତୁ ନାଥ କାଳ ରୂପ ହେଉ, ଅନାଦି ନିଧନ ବୋଲାଉ। ସମେ ତୁ ବସୁ ସର୍ବଦେହେ, ପ୍ରାଣୀ ତୋହର ମାୟା ମୋହେ। ଭଜନ୍ତି ଅନ୍ୟ ଅନ୍ୟ ଭାବେ, କଳି କରନ୍ତି କଳି ଯୁଗେ। ତୋହର ଇଚ୍ଛା କେ ଜାଣିବ, ଶରୀର ବହି ବ୍ରହ୍ମା ଶିବ। ତୋର ଚରିତ ଭଗବାନ, ଏ ନର ଲୋକେ ବିଡମ୍ବନ। ଏଣୁ ତୋରିପୁ ମିତ୍ର ନାହିଁ, ପ୍ରାଣୀ ଜାଣିବେ ତୋତେ କାହିଁ। ତୋଠାରେ ଭେଦ ବୁଦ୍ଧି କରି, ବୈରୀ ମିତ୍ର ଅନୁସରି। ତୁ ବିଶ୍ୱ ଆତ୍ମା ଅଜହରି, ଲୀଳା ବିହାରେ ଦେହ ଧରି। ପଶୁଙ୍କ ମଧ୍ୟରେ ହେଉ ଜାତ,
ऋषिंक घरे ऋषिपूत जल जन्मक मध्य तू ही बिहरु मीन कूर्म होई एकथा तोते विडंबन तू आदि आत्मा निरंजन दधि मंथन बेले धरी रोले कांदिला नंद नारी पछे लुचाई छाट गोटी ता देखी भूमि रे तू लोटी चक्षु अंजन घसी करे कांदी पड़िलु ता उपरे बदन हस्त रे लुचाई भये कंपई तोर देही किंपाई तोर भय हेला मते तो संदेह लागिला भय जाहार नाम डरे से किंपा यशोदांकु डरे तू नाथ जोग माया अंशे जन्मिलु जदु राजवंशे स्वभावे जन्म नाही तोर भकत हिते अवतार एणु कल्पन्ति साधु जन मलये जेस निचंदन अपरे जेते साधु जन तो जन्म करी अनुमान बोलंती वसुदेव घरे जन्मिलु भूमि भारहरे पूर्वे कठोर तप करी बर मागिला पुत्र हरि तेणु देवकी गर्भे जात तू जेणु अनाथर नाथ के कहे दैत्य भार मोहि ब्रह्मा समीपे दुख कही ताहार अर्थे पद्मासन गले तोहर सन्निधान सर्वदेवंकु घेनी गले तोर चरणे स्तुति कले कहिले तो चरण तले नाब बुड़ई जेह्ने जले तेमंत बुड़िला धरणी एहाकू रख चक्र पाणी तेणु तू नर रूप धरी भूमि मंडले अवतरी केवले काम्य कर्म बले जंतु जे बुड़े भव जले अति क्लेशित नाम तांको देही ताहांकु उधारिबा पाई ध्यान श्रवण मंत्र गुरु लीला विस्तारे अवतरु तोर चरित कन्ने शुणी तोर महिमा मने गुणी तोर नाम को मुखे कही आनंदे रोमांचित देही एणु पसंती तो चरणे निश्चिंते ध्याने सुमरणे तोहर बरण देखंती भव प्रबाहु तरी जानती से पादे पशिली शरण मोते न तेज नारायण तुझे मोहर सुत हिते जन्मिलु ए घोर जगते तोर सुहृद पणे हरि तोर बरणे आश्रा करी नित्य करंती तोर ध्यान तो हूँ न जानती आन विरोध करी राजकूले बंचंती तोर बाहुबले केवल नाम रूप तोर मोर पुत्रंकु सुख घर जदुंक तुले ताहा चिंती ए भव भये न डरंती तो रूप देखी न नयने इंद्रिय जन्हे आत्मा भीने ए मही तोर पाद लागी जेमंते दिश इ सौभागी तो अवतार जेबे जीव विधवा प्राय कदिशिव एहा उपरे जेते जन ग्राम औषधि गिरिवन समुद्र आदि जल स्थान आश्रित तोहर चरण हे विश्व माया विश्वेश्वर मु तोर चरणे किंकर पांडव कूले वृष्टि वंशे मुझे बंधन स्नेह पासे तुझे बे शरण सोदर ए जन्हे प्राण छेद मोर भोनाथ श्री मधुसूदन तोर चरणे मोर मन सर्व विषय तुरे तेजी निश्चले रहु ते नित्य भोजी गंगार स्रोत जेने बहे
ସେ ପୁଣି ସିନ୍ଧୁ ଜଳେ ରହେ। ସେ କୃଷ୍ଣ ସଖା ତୁହି ହେ ବୁଦ୍ଧି ଶ୍ରେଷ୍ଠ ଭାବଗ୍ରାହୀ। ଅବନି ରଖି ଆଦି ମୂଳ ନାସିଲୁ ଦୃଷ୍ଟ କ୍ଷତ୍ରି କୂଳ। ତୋହର ହେତୁ ସେ ତରନ୍ତି ନିଶ୍ଚିତେ ତୋ ଦେହେ ପଶନ୍ତି। ଗୋବିନ୍ଦ ଶରଣ ସୋଦର ଭକତ ଜନ ସୁଖ ଘର। ତୋ ଅବତାର ଏ ଜଗତେ ଗୁରୁ ବ୍ରାହ୍ମଣ ଦେବ ହିତେ। ଅଖିଳ ଗୁରୁ ଯୋଗେଶ୍ୱର ତୋ ପାଦେ ମୋର ନମସ୍କାର। ସୁତ ଉବାଚ ସୁତ କହନ୍ତି ମଞ୍ଜୁବାଣୀ କୁନ୍ତି ବଚନ କୃଷ୍ଣ ଶୁଣି। ହସି ବୋଲନ୍ତି ଦାମୋଦର କୋମଳ ବଚନ ଗମ୍ଭୀର। କରିବି ସତ୍ୟ ତୋ ବଚନ କହି ଉଠିଲେ ଭଗବାନ। ହସ୍ତିନାପୁରେ ଯାଇ ପଶି ସକଳ ନାରୀଙ୍କୁ ଆଶ୍ୱାସୀ। ବ୍ୟାସ ସହିତେ ମୁନିଗଣ ସଙ୍ଗତେ ଘେନି ନାରାୟଣ। ନିକଟେ ବସି ଏକେ ଏକେ ବୋଧିଲେ ଇତିହାସ ବାକ୍ୟେ। କୃଷ୍ଣ ମାୟାରେ ମନ ଛନ୍ନ ନ ବୁଝେ କୃଷ୍ଣର ବଚନ। ସ୍ନେହ ମୋହରେ ବଶ ହୋଇ ଶ୍ରୀକୃଷ୍ଣ ମୁଖ କୁହ ନାଇଁ। କପାଳେ ଦେଇ ବେନି କର ବୋଲୋଇ ରାଜା ଯୁଧିଷ୍ଠିର। ଯୁଧିଷ୍ଠିର ଉବାଚ ଶୁଣ ହେ ପ୍ରଭୁ ଦାମୋଦର ମୁଁ ରାଜା ଧର୍ମର କୁମର। ମୋହର ପୂର୍ବ କର୍ମ ଦୋଷେ ପଡ଼ିଲି ସ୍ନେହ ମୋହ ପାଶେ। ଦେଖ ଅଜ୍ଞାନ ବୁଦ୍ଧି ମୋର ମୁଁ ମୂଢ଼ ଦୃଷ୍ଟ ଦୁରାଚାର। ଏ ମାୟା ଦେହେ ସ୍ନେହ କରି ଅନେକ ଅକ୍ଷୋହିଣୀ ମାରି। ବାଳକ ଦ୍ୱିଜ ବନ୍ଧୁ ମିତ ପିତୃଭ୍ରାତ ଯେ ପୁରୋହିତ। ଦ୍ରୋହ ମୁଁ କଲି ଅବିବେକେ ନିଶ୍ଚୟ ପଡ଼ିବି ନରକେ। ବରଷ ଅୟୁତେ କେବେ ହେଁ ମୋକ୍ଷ ନାହିଁ ମତେ। ଏମନ୍ତ ଶାସ୍ତ୍ରର ବଚନ ଯେ ଧର୍ମ କହେ ମୁନିଜନ। ପ୍ରଜା ପାଳନେ ଧର୍ମ ଯୁଦ୍ଧେ ଦୋଷ ନ ଲାଗେ ଶତ୍ରୁ ବଧେ। ଏକଥା ମତେ ବୋଧ ନୋହେ ସକଳ ଘଟେ ହରି ରହେ। ପ୍ରାଣୀର ଅଧେ କାହିଁ ଧର୍ମ ଏହି ବିଦ୍ୟାଟି ମୋହ ଭ୍ରମ। ବନ୍ଧୁ ବାନ୍ଧବ ନ ପ୍ରମାଣୀ ସଂଗ୍ରାମେ ମଲେ ଯେତେ ପ୍ରାଣୀ। ତାଙ୍କର ମଣି ମାନେ ଗୃହେ ଦିନ ବଞ୍ଚତି ଶୋକ ମୋହେ। ତହୁଁ ଯେ ତାପ ଉପୁଜିବ କି କର୍ମେ ସେ ତାପ ଖଣ୍ଡିବ। ଦେହେ ଲାଗିଲା ପଙ୍କ ଯେନେ ନ ଯାଇ ପଙ୍କେ ପ୍ରକ୍ଷାଳନେ। ମଦ୍ୟକୁ ଆଣି ଦେହେ ବଳି ମଦ୍ୟ ଯେ ସନେ ତାପ ଖାଳି। ପ୍ରାଣୀର ବଧ ପ୍ରାଣୀ ହତେ କାହୁଁ ତାରିବ ଯଜ୍ଞ ମତେ। ସୁତ ଉବାଚ ହେମନ୍ତ କୃଷ୍ଣର ଅଗ୍ରତେ ରାଜା କହିଲେ ଦୁଃଖ ଚିତେ। ତକ୍ଷଣେ ପ୍ରଭୁ ନର ହରି ମାୟାରେ ତାଙ୍କ ମନ ହରି। ପଞ୍ଚ ପାଣ୍ଡବ ସଙ୍ଗେ ଘେନି କିଛି ନ କହି ହେଲେ ତୁନି। ସେ ମାୟାଧର ପାଦଗତ ନମୋଇ ଦାସ ଜଗନ୍ନାଥ। इति श्री महाभागवते महापुराणे पारमहंस्यां संहितायां प्रथम स्कंदे कुंती स्तुति युधिष्ठिरातपे नाम अष्टमोऽध्याय।